कौन पाई देढ़शुर भाई बोऊ छुईबा मना। कौन आपण माने जानिछंती कली जुगरे देढ़शुर भाई बोऊ एका सांगरे बसी खाई परिबे नहीं, छुआ छुई मना। कौन पाई आज मु आपण मानकु जणई देबाकु चाहूची। आजिका समय रे लोक माने आउ ए कथा को मानु नाहंती। आजिका समय रे देढ़शुर भाई बोऊ सांग होइकरी गोटिए थाली रे मध्य खाइलेनी। आपण माने भल भाबरे जानिथिबे आपणकर घरे मध्य एही भली निश्चित भाबरे हेउथिबो। एहा केते दूर ठीक जदि आम कली जुगरे नाही कि देढ़शुर भाई बोऊ छुआ हेबे नाही, ताहाले कौन पाई आपण माने ए पाप काम करूछंती? कौन पाई आपण माने पापर भागीदार होउछंती? चलंतु आज भल भाबरे जानि नबा कौन पाई देढ़शुर भाई बोऊ छुईबा मना। एहा पछरे कौन सबु रहस्य लुचि रहिछि आज आमे भल भाबरे विस्तार भाबरे बुझि नबा। सांग माने मु विश्वजीत आपण मानकु स्वागत करुछि मोर एक नुआ भिडियो रे। जदि मोर भिडियोटी आपण मानकु भल लागिबो ताहाले लाइक टिए निश्चित भाबरे करि देबे। तो चलंतु सांग माने आजिर भिडियोटी आरंभ करिबा। कली जुगरे भाई बोऊ देढ़शुरंकु काहींकी छुअंती नाही, कारण जानिले हेबे आश्चर्य। आपण माने केबे जानिबाकू इच्छा करिसंती कि जगन्नाथ एवं बलभद्रଙ୍କ सहित माता लक्ष्मी काहींकी पूजा पांती नाही? कारण हेउची माता लक्ष्मी बलभद्र देढ़शुर भाई बोऊ सेथिपाई एका सांगरे पूजा पांती नाही। काहींकी ना भाई बोऊ देढ़शुरंकु छुअंती नाही। आजिकार एही भिडियो रे मु आपणकु एही सबु द्वंद्वर उत्तर देवी। सृष्टिर संरचना अनुजाई माता लक्ष्मी भगवान विष्णु को विवाह करी लोकमातांक आसन अलंकृत करिछंती। बलभद्र श्री जगन्नाथंक बड़ भाई होइथिबारु बलभद्र माता लक्ष्मींक देढ़शुर अटंती। श्री लक्ष्मी पुराण रे बलराम दास वर्णना करिछंती जे कली जुगरे सबु बड़ भाई सान भाई पत्नीर देढ़शुर अटंती। देढ़शुरंकु छुईबाकू बारण रहिछि। एमिति कि बड़ देउल रे बलरामंक मंदिर महालक्ष्मींक मंदिर ठारू अनेक दूर रे रहिछि। सांगमाने जेउ कथाटी पुराण रे वर्णना करा जाइछि से कथा को किंतु आजिर लोक माने मानु नाहंती। जेउ कथा को आम पुरी जगन्नाथंग मंदिर रे भी मना जाउछि, हेले से कथा को आजिकालीर मनीष माने मानु नाहंती। सेही मनीष माने केते बड़ बड़ पाप करूछंती आपण माने निजे चिंता करंतु। से माने सबु बळे भाबी थांती मन रे कि प्रभु मो डाक सुनु नाहंती, प्रभु जगन्नाथ मो कथा सुनु नाहंती, मो दुख दूर करू नाहंती। हेले यदि तुमे माने एही बळी पाप करिवो जो कार्य को आम प्रभु जगन्नाथंग मंदिर रे मध्य पालन करा जाउछि किंतु आपण माने ताकू घरे मानिबे नहीं, तो आपण माने निजे चिंता करंतु आपण माने केते बड़ बड़ पापर भागीदार हेउचंती। आपण जानी जानी किरी आपण माने निजर खराब करौछंती आ सेथि पई दायी हेउचंती आपण माने निजे। गोटे समय थिला आम बापा माँ आम पूर्वपुरुष माने जेतमळे घर भितर जदि देढ़शुर थिबे ताहाले भाई बोऊ माने घर भितर को पशु नथिले। मुंडरे हाथे लंबा ओढ़णी आपण माने बहुत भल भाबरे जानिथिबे। जदि जानि नाहंती ताले आपण मानकर गुरुजन को पचारंतु, निजर बापा माँ को पचारंतु, से माने तुम मानकु जणई देबे तुमे माने जीवन रे कौन पाप करूछ। तुमे जगन्नाथ को बहुत भल पाउछ, जगन्नाथ को सब दुख जणाउछ, हेले निज भूल को सुधारुन। सेथिपाई आज तुमे माने दुख रे अछ, सेथिपाई आज तुमे माने कष्ट पाउछ। आज तुम जीवन जेउटी रहिबा कथा सेइटी अटकी जाइछि। केबे सुधुरिब, केबे निजको बदलाइब? गोटे दिन तो निश्चय बदलिया पड़िब, कारण आपण मानक पई ए दुनियाटी नष्ट होई सारिछि, ए पृथ्वी खराब होई सारिलानी। आ केते दिन एही भली चलिब, केते दिन आ तुमे माने एही भली पाप काम करी चलिब, जहा द्वारा कि आम जगन्नाथ संस्कृति मध्य दिनकु दिन लोप पाइबाकू लागुछि। सेथिपाई एबे भी आपण मानक पाखरे समय अछि, सुधुरी जाओ। देढ़शुर भाई बोऊ
ଯାହାକି ଆମ ଜଗନ୍ନାଥଙ୍କ ମନ୍ଦିରରେ ମଧ୍ୟ ପାଳନ କରାଯାଉଛି। ଆପଣମାନେ ବାଧ୍ୟ ପାଳିବା ପାଇଁ। ଆପଣମାନେ ବାଧ୍ୟ। ଆପଣମାନେ ଯେଉଁ ଗୋଟିଏ ଥାଳିରେ ବସି ଖାଉନାହାନ୍ତି, ଭାବି ଦେଉଛନ୍ତି ମନରେ ଆମେ ଭାଇ ଭଉଣୀ। ଆପଣମାନଙ୍କୁ ସୁଧୁରିବାକୁ ପଡ଼ିବ ନିଜକୁ, ନହେଲେ ଆପଣଙ୍କର ପାପର କେହି ବି ଭାଗିଦାର ହେବେନି। ଦେଢ଼ଶୁର ଭାଇ ବୋହୂକୁ ନ ଛୁଇଁବାର କାରଣ ହେଉଛି କ'ଣ? ତ୍ରେତୟା ଯୁଗର ଶ୍ରୀରାମଙ୍କ କାହାଣୀ ସହିତ ସଂଯୁକ୍ତ ଅଟେ। ସେଥିରେ ବର୍ଣ୍ଣିତ ଲକ୍ଷ୍ମଣ ଚରିତ୍ର ସେବା ଏବଂ ବଳିଦାନର ପ୍ରତୀକ ଅଟେ। ନିଦ୍ରା ଦେବୀଙ୍କୁ ନିଦ୍ରା ଅର୍ପଣ କରି ପୁରା ବନବାସରେ ରାତିରେ ନ ଶୋଇ ସେ ନିଜ ଭାଇ ରାମଚନ୍ଦ୍ର ଏବଂ ଭାଉଜ ମାତା ସୀତାଙ୍କୁ ପହରା ଦେଇଥିଲେ। ଏମିତିକି ସେ କେବେ ମାତା ସୀତାଙ୍କ ମୁଖ ଦର୍ଶନ କରିନଥିଲେ। ସାଙ୍ଗମାନେ, ଆପଣମାନେ ଆଜିକା ସମୟରେ ଭାଉଜମାନଙ୍କୁ ଖରାପ ନଜରରେ ଦେଖୁଛନ୍ତି, ହେଲେ ଆପଣମାନଙ୍କୁ ମୁଁ ଜଣାଇ ଦେବାକୁ ଚାହୁଁଛି, ତ୍ରେତୟା ଯୁଗରେ ମାତା ସୀତାଙ୍କ ମୁହଁ ଲକ୍ଷ୍ମଣ ନିଜ ଦିଅର ନିଜ ଭାଉଜର ମୁହଁ କେବେ ବି ହେଲେ ଦେଖିନଥିଲେ। ନିଜ ଭାଉଜକୁ ନିଜ ମା ଭଳି ସମ୍ମାନ କରୁଥିଲେ। ଯେତେବେଳେ ନିଜ ଭାଉଜ ସାମ୍ନାରେ କିଛି କଥା କହୁଥିଲେ, ତାହେଲେ ଭାଉଜଙ୍କ ମୁହଁକୁ ନୁହେଁ, ଭାଉଜଙ୍କର ପାଦକୁ ଦେଖି ସେ କଥା କହୁଥିଲେ। ହେଲେ ଆଜିକାଲିର ପିଲାମାନେ କ'ଣ କରୁଛନ୍ତି? ନିଜ ଭାଉଜକୁ ଖରାପ ନଜରରେ ଦେଖୁଛନ୍ତି। ଆପଣମାନେ ନିଜେ ଚିନ୍ତା କରନ୍ତୁ, ଆପଣମାନେ କ'ଣ ପାପ କରୁଛନ୍ତି? ଆପଣମାନେ କହୁଛନ୍ତି ନା ଜୀବନରେ କିଛି ପାପ କରିନାହାନ୍ତି ବୋଲି, ତାହେଲେ ନିଜକୁ ସୁଧାରନ୍ତୁ, ନିଜକୁ ବଦଳାନ୍ତୁ, ନିଜକୁ ପରିବର୍ତ୍ତନ କରାନ୍ତୁ, ନହେଲେ ଗୋଟିଏ ଦିନ ଏମିତି ଭୋଗିବେ ନିଜେ ବୁଝିଯିବେ। ଏମିତିକି ସେ ମାତା ସୀତାଙ୍କୁ ଇଷ୍ଟଦେବୀଙ୍କ ସମ୍ମାନ ଦେଇ ତାଙ୍କୁ ଛୁଇଁ ନଥିଲେ। ମାତା ସୀତାଙ୍କ ଅଗ୍ନି ପରୀକ୍ଷା ସମୟରେ ଲକ୍ଷ୍ମଣ କହିଥିଲେ ଯେ ଯଦି ସେ ବଡ଼ ଭାଇ ହୋଇଥାନ୍ତେ ତେବେ ଏହି ଅନ୍ୟାୟ ବିରୁଦ୍ଧରେ ଅସ୍ତ୍ର ଉଠାଇବାକୁ ମଧ୍ୟ ପଛାଇ ନଥାନ୍ତେ। ଆଉ ସେଥିପାଇଁ ରାମଚନ୍ଦ୍ର ଲକ୍ଷ୍ମଣଙ୍କୁ ଦ୍ୱାପର ଯୁଗରେ ବଡ଼ ଭାଇ ହେବାର ବରଦାନ ଦେଇଥିଲେ। ରାମଚନ୍ଦ୍ରଙ୍କ ଆଦେଶରେ ଲକ୍ଷ୍ମଣ ମାତା ସୀତାଙ୍କୁ ଘନ ବନାନୀ କୂଳରେ ଛାଡ଼ି ଦେଇ ଆସିବା ବେଳେ ମାତା ସୀତା ଲକ୍ଷ୍ମଣଙ୍କୁ କହିଥିଲେ ଯେ ତୁମ ବଡ଼ ଭାଇ ତୁମକୁ କଳ୍ପନାକୁ ପୂରଣ କରିଛନ୍ତି। ତୁମେ କଳିଯୁଗରେ ବଡ଼ ଭାଇ ହୋଇ ଜନ୍ମ ହେଲେ ମୋର ଦେଢ଼ଶୁର ହେବ। ତ୍ରେତୟାରେ ସୀତାଙ୍କୁ ଯେଉଁଭଳି ସମ୍ମାନ ଦେଇଛ, ସେହିଭଳି ସୀତା କଳିଯୁଗରେ ସମ୍ମାନ ଦେବେ। ମୁଁ ମହାଲକ୍ଷ୍ମୀ ରୂପେ ତୁମ ମୁଖକୁ ଦର୍ଶନ କରିବି ନାହିଁ। ବଳଭଦ୍ର ହୋଇ ମହାଲକ୍ଷ୍ମୀ ଏବଂ ସାନ ଭାଇର କଳିରେ ସମାଧାନ କଲେ ଲକ୍ଷ୍ମୀ ତାଙ୍କ ପାଦକୁ ଦର୍ଶନ କରି ସମ୍ମାନ ଜଣାଇବେ। କଳିଯୁଗରେ ପ୍ରତ୍ୟେକ ଭାଇ ବୋହୂ ଦେଢ଼ଶୁରଙ୍କୁ ଏହିଭଳି ଭାବରେ ସମ୍ମାନ ଦେବେ। ତ୍ରେତୟା ଯୁଗରେ ମାତା ସୀତା ଲକ୍ଷ୍ମଣକୁ ଦେଇଥିବା ବରଦାନ ଏବେ ପୂରଣ ହେଉଛି। ଏଇ ଯେଉଁ କାହାଣୀଟି ଆପଣମାନଙ୍କୁ ମୁଁ କହିଲି, ଦେଢ଼ଶୁର ଭାଇ ବୋହୂଙ୍କର କାହାଣୀ, ଏ କାହାଣୀଟି ତ୍ରେତୟା ଯୁଗରୁ ଲାଗି ଆସିଛି, ହେଲେ ଏବେ ବି ପାଳନ କରାଯାଉଛି। ହେଲେ କେଉଁଠାରେ? ଆମ ପୁରୀ ଜଗନ୍ନାଥ ମନ୍ଦିରରେ। ଗାଁ ଗାଉଁଲିରେ ଆଉ ଲୋକମାନେ ପାଳୁନାହାନ୍ତି। ଲୋକମାନଙ୍କର ଚିନ୍ତାଧାରା ବଦଳିଗଲାଣି। ଲୋକମାନେ ଏଜୁକେଟେଡ଼ ହେଇଗଲେଣି। ସେଥିପାଇଁ ଲୋକମାନଙ୍କୁ ଆଉ ଦେଢ଼ଶୁର ଭାଇ ବୋହୂ ସମ୍ମାନ ଦେବାକୁ ଭଲ ଲାଗୁନି। ସେମାନଙ୍କୁ ଖରାପ ଲାଗୁଛି। ସେମାନେ କହୁଛନ୍ତି ଆଉ ସେ ସମୟ ଅଛି, ସେ ସମୟ ଥିଲା, ସେ ଯୁଗ ଥିଲା ଯେତେବେଳେ ଭାଇ ବୋହୂ ଦେଢ଼ଶୁର ଛୁଆଁଛୁଇଁ ହେଉନଥିଲେ, ଭାଇ ବୋହୂ ଦେଢ଼ଶୁର ମୁହଁ ଚାହାଁ ଚାହିଁ ହେଉନଥିଲେ। ଏବେ ଆଉ ଲୋକମାନେ ପାଳୁନାହାନ୍ତି। ହେଲେ ଆମ ପ୍ରଭୁ ଜଗନ୍ନାଥଙ୍କ ମନ୍ଦିରରେ ଆଜି ବି ପାଳନ ହେଉଛି। ଆଉ ଏ ନୀତି ଯୁଗ ଯୁଗ ଚାଲିବ। ଲୋକମାନେ ଯାହା ବି କରନ୍ତୁ, ଲୋକମାନଙ୍କୁ ସୁଧୁରିବାକୁ ହେବ। କାରଣ ଲୋକମାନେ ନିଜ ମନରେ ଭାବୁଛନ୍ତି ନା କି ଆମେ ଏଜୁକେଟେଡ଼ ହେଇଯାଇଛୁ, ଆମେ ଶିକ୍ଷିତ ହେଇଯାଇଛୁ, ହେଲେ ଆପଣଙ୍କର ଶିକ୍ଷିତ କୌଣସି କାମକୁ ଲାଗିବ ନାହିଁ। ଧନ୍ୟବାଦ ସାଙ୍ଗମାନେ, ଭିଡ଼ିଓଟି ଶେଷ ପର୍ଯ୍ୟନ୍ତ ଦେଖିଥିବାରୁ ଆପଣମାନଙ୍କୁ ଅଶେଷ ଅଶେଷ ଧନ୍ୟବାଦ। ଆଶା କରିବି ମୋର ଏ ଭିଡ଼ିଓଟି ଆପଣମାନଙ୍କୁ ନିଶ୍ଚିନ୍ତ ଭାବରେ ଭଲ ଲାଗିଥିବ। ଯଦି ମୋର ଏ ଭିଡ଼ିଓଟି ଆପଣମାନଙ୍କୁ ଭଲ ଲାଗିଥିବ, ଲାଇକ୍ଟେ କରିଦେବେ, ସାଙ୍ଗମାନଙ୍କ ମଧ୍ୟରେ ସେୟାର ନିଶ୍ଚିନ୍ତ ଭାବରେ କରିଦେବେ। କମେଣ୍ଟ ବକ୍ସରେ ଆପଣମାନଙ୍କର ମତାମତ ରଖିବେ। ଯଦି ଆପଣମାନେ ଆମ ଟକିଂ ୱାର୍ଲ୍ଡ ୟୁଟ୍ୟୁବ୍ ଚ୍ୟାନେଲରେ ପ୍ରଥମ ଥର ପାଇଁ ଆମ ଚ୍ୟାନେଲଟିକୁ ସବସ୍କ୍ରାଇବ୍ କରି ବେଲ୍ ଆଇକନ୍କୁ ଅଲ୍ କରିଦେବେ। ଧନ୍ୟବାଦ ସାଙ୍ଗମାନେ। ଜୟ ଜଗନ୍ନାଥ, ଜୟ ମା ଶାରଳା, ଜୟ ଶ୍ରୀକୃଷ୍ଣ।